ຈ້າ ວັນນີ້ເປີດກ້ອງມາດ້ວຍດອກໄມ້ ສາວແດນໄກພາມາຊົມສວນ ສວນທີ່ປູກດອກໄມ້ຢູ່. ອັນນີ້ກະຕົ້ນນີ້ເປັນດອກແລ້ວ ອັນຊຸມນີ້ກະເປັນຕົ້ນກ້າ ກຳລັງກ້າ ແຕ່ມື້ນີ້ທັນໄດ້ຫົດນ້ຳຢູ່. ມີທຸກຢ່າງເດີ ແປງກ້າ ມີຮອດຜັກຄຸນຕູ ຜັກລຸງຕູ ແລ້ວກະມີໃບກະເພົາ ພໍໄດ້ຜັດຢູ່. ແລ້ວກະອັນນີ້ກະມາເກີດນຳນີ້ ຕົ້ນອັນນີ້ງາມໆເດ້ ດອກສຮ້ອຍທອງກະກຳລັງບານ. ດຽວຊິພາໄປເບິ່ງອັນແປງທີ່ມັນຫຼາຍໆ ນີ້ຈ້າ. ອັນນີ້ແປງສຮ້ອຍທອງ ອັນນີ້ກະແປງຕົ້ນພັນມັນ ດຽວເອົາໄວ້ເອົາພັນພຸ້ນນະ. ໂອ້ຍ ບານດອກເຫຼືອງ ສີເຫຼືອງອາລ່າມ ງາມໆຈ້າທຸກຄົນ. ພາມາຊົມດອກບານມັນ ແຕ່ວ່າກະຊິພໍໄດ້ພັນຢູ່ດອກເນາະ. ນີ້ ຕົ້ນນ້ອຍມັນກະມີຢູ່ ພໍໄດ້ປັກຊຳຢູ່. ເຫຼືອງອາລ່າມງາມຕາເລີຍຈ້າ. ນີ້ ອັນນີ້ແມ່ນສ່ວນດອກສຮ້ອຍທອງ ນີ້ ອຸ້ຍ ງາມຫຼາຍ ສວຍໆ. ນີ້ ຢູ່ຂ້າງໆກັນນີ້ກະແມ່ນແປງປູກໄມ້ ປູກໄມ້ກະຕິດແດ່ ຕຸຍແດ່. ນີ້ ຕົ້ນນີ້ເປັນງໍໆ ເປັນເລື່ອຍໄປຄືເຄືອນີ້ ຊິໄດ້ໄປຫາຕົ້ນຊຳໃໝ່ມາປ່ຽນ. ນີ້ກະສັ່ງຕົ້ນກ້າມາ ຕິດແລ້ວ. ນີ້ ສັ່ງມາບໍ່ກີ່ເບ້ຍ ສີ່ຫ້າເບ້ຍ ຕົ້ນນີ້ຕຸຍຈ້ອຍ ນີ້ກະຕິດຢູ່. ມີແປງປູກໄມ້ ອັນນີ້ກະຕົ້ນພັນຂອງດອກເບັນຈະມາດ ເບັນຈະມາດອັນທີ່ເປັນດອກສີຊົມພູ ໄມ່ເປັນກີບຊ້ອນດອກ ກີບດຽວ. ງາມໆຈ້າ. ນີ້ ອັນນີ້ກະສຮ້ອຍທອງ ມີສຮ້ອຍທອງປົນຢູ່. ຄືເປັນຫຍັງຈຶ່ງມີຫຼາຍຢ່າງ? ຊ່ວງທີ່ມັນກຳລັງຂຶ້ນຫັ້ນນະ ມັນມີຕົ້ນທີ່ບໍ່ຕິດ ກະເລີຍເອົາອັນເບ້ຍສຮ້ອຍທອງມາເໜັບໃສ່ ກະເລີຍມີປົນກັນ. ອັນນີ້ກະແມ່ນແປງດອກມາກາເລັດ ກຳລັງບານຢູ່ກະມີ ຫ່ຽວແລ້ວກະມີ. ນີ້ກະວ່າຊິເອົາໄວ້ເອົາພັນ ແຕ່ວ່າຄືບໍ່ເຫັນໜໍ່ນ້ອຍເກີດມາ ເປັນຫຸ່ນໆ ຊິໄດ້ພັນຄືນບໍ່ນໍ? ນີ້ຂ້າງກັນນີ້ແມ່ນກະອັນປູກໃໝ່ ແປງທີສອງ ປູກໃໝ່ແປງທີສອງ. ໂອ້ຍ ອັນບານກະງາມໆແມ່ພີ່ນ້ອງ ສວຍໆ. ອັນນີ້ດອກມ່ວງອ່ອນ ມ່ວງອ່ອນ. ນີ້ອັນແປງຖັດໄປນີ້ແມ່ນດອກສີຊົມພູອ່ອນ ກະຮົກແຕ່ຫຍ້າເດ ບໍ່ທັນໄດ້ເອົາຫຍ້າອອກ. ຄືຝົນຕົກ ອຸ້ຍ ນີ້ເດ ມີອັນນັ້ນລະ ນີ້ເດ ເບ້ຍແຕກອອກມາ ມີຢູ່ນີ້ເດ ແຕກອອກມາແລ້ວ ຊິໄດ້ພັນ ໄດ້ພັນຢູ່ດອກນີ້ເດ ແຕກຢູ່. ອັນນີ້ຊົມພູ ຮົກແຕ່ຫຍ້າ. ສີຊົມພູກໍມີ. ອັນນີ້ແມ່ນປ່າອັນກະເພົາ ກະເພົານີ້ກະພໍໄດ້ຜັດຢູ່ດອກ. ບາງເທື່ອແມ່ຄ້າກະມາສັ່ງຕັດ. ອັນນີ້ກະແມ່ນຕົ້ນດອກລັກເລ່ເດ້ນີ້ ສາວແດນໄກລອງທຸກຢ່າງ ຢາກເຫັນດອກມັນວ່າມັນຊິດອກແບບໃດ. ປູກຕົ້ນໝາກຫຸ່ງພ້ອມ. ຕົ້ນພິກກໍມີເດີ ເປັນໝາກແລ້ວເດນີ້ ພໍໄດ້ໃສ່ແກງໜໍ່ໄມ້ຢູ່. ອັນນີ້ກໍຂະໝິ້ນຊັນ ອັນນີ້ກັບຕົ້ນຊະອົມໃຫຍ່. ອຸ້ຍ ຍອດເຕັມເລີຍ ຍອດເຕັມເລີຍ. ພຸ້ນນະ ຜູ້ໃດຢາກໄດ້ໄປໃສ່ແກງໜໍ່ໄມ້ມາເອົາເດີ້ ຫຼາຍໆລະ ມີເຍອະແຍະເລີຍ. ເດ້ ອັນນີ້ກໍຕົ້ນແຄ ແຄຂາວ ແຄເຕ້ຍວ່າຊັ້ນເດ້. ຊິແມ່ນເຕ້ຍອີ່ຫຼີຢູ່ດອກນີ້ເດ້ ຈໍ່ດອກແລ້ວນີ້ ເລີ່ມຈົ່ງເປັນດອກຂຶ້ນມາລະ. ພີ້ດອກນີ້ແກ່ລະ ໂລຍແລ້ວນີ້ ໂລຍແລ້ວ. ນີ້ອີກຕົ້ນໜຶ່ງ ຜັກຂະ ຜັກຊະອົມ ສູງ ອັນນີ້ ສູງຫຼາຍ. ແຕ່ວ່າຕົ້ນມະລະກໍສາວແດນໄກບໍ່ຕິດໝາກວ່າ ເປັນໃບເຫຼືອງໆແບບນີ້ ແກ້ວິທີໃດນໍ? ຂໍຄວາມຄິດເຫັນນຳພີ່ນ້ອງແດ່ເດີ້. ນີ້ ອັນນີ້ໝາກ ໄທບ້ານພີ່ນ້ອງວ່າໝາກຫຍັງນໍນີ້? ມະແວງຕິ ເປັນຫຼາຍໆ. ບ້ານໃກ້ ບ້ານພີ່ນ້ອງບ້ານໃກ້ ຢາກໄດ້ໄປກິນກັບລາບກັບແຈ່ວກັບຫຍັງກໍມາເອົາເດີ້ ຕິດຫຼາຍໆ. ພໍ່ໃຫຍ່ເອົາອັນຮໍໂມນມາຫົດດອກໄມ້ ເພິ່ນເລີຍສີດໃສ່ ຕິດໝາກດີປານຫຍັງ. ເດ້ ອັນນີ້ກໍມີ ອັນນີ້ພໍ່ໃຫຍ່ຊື້ມາປູກ. ເຄືອຫຍັງລະ ເຄືອຫຍັງລະ ບໍ່ຈັກຊື່. ພີ່ນ້ອງຮູ້ຈັກເມັ້ນມາບອກສາວແດ່ເດີ້. ນີ້ ກະເພົາກະຫຼາຍໆ ກຳລັງຕິດ ກຳລັງອ່ອນ ກຳລັງເປັນສໍ່ ແຕ່ວ່າອັນນີ້ແກ່ງ່າຍ ອັນນີ້ ປົ່ງອອກມາກໍແມ່ນເປັນດອກພ້ອມນີ້ ບານພ້ອມ. ນີ້ ຫົກໆຊະລະ ຫົກຫຼາຍ ຍັງບໍ່ທັນໄດ້ອະນາໄມມາຮອດ. ເບິດແລ້ວ. ນີ້ ພິກຕົ້ນນີ້ກະເປັນໝາກຫຼາຍໆນີ້ ຕິດໝາກຫຼາຍໆ. ມື້ນັ້ນສາວກໍມາເອົາໄປໃສ່ແກງໜໍ່ໄມ້ກຳໃຫຍ່ໜຶ່ງ ມີຮອດອ້ອຍ ອ້ອຍພັນນ້ຳຜຶ້ງພຸ້ນນະ. ນີ້ສາວຊິໄດ້ເອົາອອກຢູ່ ເພາະວ່າມັນຫງ່ຳເຮືອນເພິ່ນ ຫງ່ຳຫຼັງຄາເພິ່ນ. ມີແຕ່ລຳໃຫຍ່ໆ ທະຍອຍເອົາອອກຢູ່ດອກ. ນີ້ເດ ມື້ນັ້ນຍາຍສາວກໍເອົາອອກສອງລຳ ຊິໄດ້ເອົາອອກຢູ່ດອກ ມັນຫງ່ຳເຮືອນເພິ່ນ. ນີ້ເດ ສາວລືມບອກໄປວ່າສາວມີເຕີຍຢູ່ສຸມໜຶ່ງ ພໍໄດ້ກຳດອກໄມ້ບູຊາຍາມວັນພະ. ແຕ່ວ່າດອກດາວເຮືອງນະ ຍຸບເບິດແລ້ວ. ຍາມນີ້ຖືກຝົນບໍ່ຍັງ ຍຸບເບິດ. ນີ້ແຫຼະ ພໍໄດ້ໃຊ້ແຕ່ດອກສ້ອຍທອງນີ້ແຫຼະ. ໂອ້ຍ ບານງາມຫຼາຍ ເຫຼືອງອາຫຼາມເລີຍຈ້າ.